ສາມ ສີ່ ຫ້າ ຫົກ ບໍ່ໃຊ່ ບໍ່ໃຊ່ ເຈັດ ບໍ່ແມ່ນ ບໍ່ແມ່ນ ໜຶ່ງ ສອງ ສາມ ໜຶ່ງ ໜຶ່ງ ສອງ ສາມ ສອງ ໜຶ່ງ ສອງ ສາມ ສາມ ໜຶ່ງ ສອງ ສາມ ສີ່ 10 ຍົກ ສາມຄັ້ງເປັນໜຶ່ງຍົກ ເອົາ 10 ຍົກ ໜຶ່ງ ໜຶ່ງ ເສືອ ໜຶ່ງ ສອງ ສາມ ໜຶ່ງ ລົງ ໜຶ່ງ ເກືອບ 2 ເດືອນກວ່າຈະໄດ້ເຫັນກັນ ອາຈານສຸລະພົງຕ້ອນຮັບນ້ອງໃໝ່ໂດຍການໃຫ້ໄອຄິວປ້ຳພື້ນວິດພື້ນເປັນເວລາ 10 ຄັ້ງ. ງານນີ້ກວ່າຈະໄດ້ເຂົ້າກຸ່ມ ເຫື່ອແຕກເຫື່ອຊະ ນ້ອງໄອຄິວເມືອງລ່ອງແຈ້ງ. ສະບາຍດີ FC ແຟນຄລັບທຸກໆທ່ານ ມາພົບມາພໍ້ກັນອີກແລ້ວ ຄລິບທີສອງຂອງວັນນີ້ ທ່ານຜູ້ຊົມ ມີເລື່ອງລາວຂໍ້ມູນຂ່າວສານກ່ຽວຂ້ອງກັບຮີໂຮ່ໂຕນ້ອຍ ອາຍຸນ້ອຍທີ່ສຸດ ເປັນຮີໂຮ່ຢູ່ໃນເມືອງລ່ອງແຈ້ງ ເຊິ່ງທີ່ຜ່ານມາຂ້ອຍເຂົ້າໃຈຜິດວ່າ ນ້ອງຄິວນີ້ນະ ເປັນກູ້ໄພມາຈາກປະເທດໄທ ເພາະຂ້ອຍກໍຍັງບໍ່ເຊື່ອຝີໄມ້ລາຍມື ແລະ ຄວາມກ້າຫານ ຄວາມເກັ່ງກ້າສາມາດ ການຫ້ອຍໂຫນສະລິງ ການປີນ ການມຸດຮູຖ້ຳ ປາກປ່ອງຖ້ຳ ຮູນ້ອຍໆ ນ້ອງເຂົ້າໄປໄດ້ໝົດ ໂດຍທີ່ບໍ່ມີຢ້ານກົວແຕ່ຢ່າງໃດ ທ່ານຜູ້ຊົມເອີຍ ເນາະ ກະກາຍເປັນກະແສຮືຮາຊ່ວງພັກຫຼັງໆນີ້. ປັດຈຸບັນນີ້ນ້ອງກະໄດ້ໄປຢູ່ນຳກູ້ໄພສາຍພູເຂົາຄວາຍ ເຊິ່ງເປັນກູ້ໄພຂອງອາຈານຕິງລີ ມາເປັນທີ່ປຶກສາ. ຊ່ວງວັນທີ 19 ແລະ ວັນທີ 20 ອາຈານຕິງລີໄດ້ມາຝຶກອົບຮົມ, ອາຈານສຸລະພົງກໍໄດ້ມາຊ່ວຍວຽກເຊັ່ນດຽວກັນ. ສິດ ແລະ ອາຈານໄດ້ມາພົບມາພໍ້, ຫຼາຍຄົນກະຄົງຈະຮູ້ແລ້ວລະ, ນ້ອງຄິວຮູ້ຈັກໃຊ້ເຄື່ອງມືອຸປະກອນຫ້ອຍໂຫນສະລິງມາຈາກໃຜ? ກໍມາຈາກອາຈານສຸລະພົງ. ດ້ວຍເວລາຈຳກັດ ສອນພຽງແຕ່ 30 ນາທີ ແລ້ວກໍພາໄອຄິວປະຕິບັດໂຕຈິງ ເປັນເວລາ 10 ກວ່າວັນ. ປັດຈຸບັນນີ້ປະຕິເສດບໍ່ໄດ້ວ່ານ້ອງເປັນໜຶ່ງໃນທີມກູ້ໄພຂອງຝັ່ງລາວທີ່ສາມາດຫ້ອຍໂຫນສະລິງ, ປີນຜາ, ມຸດຮູຖ້ຳ ເປັນເບີຕົ້ນໆຂອງປະເທດລາວ. ເອົາລະ, ເຖິງອາດຈະບໍ່ເກັ່ງສ່ຳກັບອາຈານສຸລະພົງ, ແຕ່ຢ່າງນ້ອຍໆນີ້ຄືຈຸດເລີ່ມຕົ້ນທີ່ດີ. ການທີ່ມາພົບພໍ້ກັນຄັ້ງນີ້ນີ້ກໍຖືວ່າເປັນນິມິດໝາຍທີ່ສຳຄັນ, ທ່ານຜູ້ຊົມເອີຍ. ອາຈານສຸລະພົງໄດ້ອອກມາໂພສເຄື່ອນໄຫວພ້ອມຂຽນແຄບຊັນວ່າ ເນາະ ກ່ອນຈະເຂົ້າກຸ່ມມັນຕ້ອງມີການຕ້ອນຮັບນ້ອງໃໝ່ສາກ່ອນ ວ່າຊັ້ນເດ ຫຼືວ່າອາຈານສຸລະພົງຮັບເອົາໄອຄິວເຂົ້າກຸ່ມ ເປັນສະມາຊິກກຸ່ມເນາະ ຂອງກູ້ໄພເອັດເວັນເຈີ ຫ້ອຍໂຫນສະລິງ ປີນພົງປີນຜາແລ້ວຫຼືບໍ່ ເພາະວ່າ ໄດ້ມີການໃຫ້ນ້ອງຄິວນັ້ນວິດພື້ນຈົນເຫື່ອແຕກເຫື່ອຊະ ຈົນແຂ້ງຂາລອຍ ຈົນສູ້ໄປເກືອບບໍ່ໄຫວ. ໂອ້ໂຫຍ ທ່ານຜູ້ຊົມ, ຄັນຖ້າກໍລະນີວ່າຮັບເອົາໄອຄິວເຂົ້າກຸ່ມນີ້ ນັ້ນສະແດງວ່າເປັນຂ່າວດີຂ່າວໃໝ່ສຳລັບກູ້ໄພແຫ່ງປະເທດລາວ. ຄົນໜຶ່ງໄປຢູ່ສາຍທານ, ຄົນໜຶ່ງກໍໄປຢູ່ທາງອາຈານຕິງລີ ເຊິ່ງເປັນກູ້ໄພສາຍທົ່ວໄປ. ແຕ່ວ່າກູ້ໄພສາຍແອັດເວັນເຈີ ສາຍຫ້ອຍໂຫນ ສາຍປີນເຂົາ ສາຍປີນຜາ ຍັງບໍ່ທັນມີເທື່ອ. ຄັນຖ້າອາຈານສຸລະພົງຮັບເອົາໄອຄິວເນາະ ຮັບເອົານ້ອງຄິວ ນັ້ນໝາຍຄວາມວ່າໂຊກດີທີ່ສຸດຂອງກູ້ໄພໄທ ກູ້ໄພລາວຂອງພວກເຮົາແລ້ວ ທ່ານຜູ້ຊົມເອີຍ. ເຫດການຈະເປັນແນວໃດ? ນ້ອງໄອຄິວເນາະ ຫຼືວ່ານ້ອງຄິວຈະຜ່ານຫຼືບໍ່? ໃຫ້ທຸກຄົນໄປຊົມຄລິບວິດີໂອເຫຼົ່ານີ້ສາກ່ອນ ແລ້ວຈັ່ງມາພໍ້ກັນໃນຊ່ວງຕໍ່ໄປ. ເຊີນໄປຊົມເລີຍ. ສາມ ສີ່ ຫ້າ ຫົກ ບໍ່ໃຊ່ ບໍ່ໃຊ່ ເຈັດ ບໍ່ແມ່ນ ບໍ່ແມ່ນ ໜຶ່ງ ສອງ ສາມ ໜຶ່ງ ໜຶ່ງ ສອງ ສາມ ສອງ ໜຶ່ງ ສອງ ສາມ ສາມ ໜຶ່ງ ສອງ ສາມ ສີ່ 10 ຍົກ ສາມຄັ້ງເປັນໜຶ່ງຍົກ ເອົາ 10 ຍົກ ໜຶ່ງ ໜຶ່ງ ເສືອ ໜຶ່ງ ສອງ ສາມ ໜຶ່ງ ລົງ ໜຶ່ງ ສອງ ສາມ ໜຶ່ງ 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 ສອງ ສາມ ສອງ ໜຶ່ງ ສອງ ສາມ ສາມ ເອົາ ໜຶ່ງ ລົງຕໍ່ ໜຶ່ງ ສອງ ສາມ ສາມ ໜຶ່ງ ໜຶ່ງ ສອງ ສອງ ສາມ ສີ່ ໜຶ່ງ ລອຍລະ ລອຍແລ້ວ ລອຍລະ ເອົາ ມື້ນີ້ກໍເບິດມື້ເລີຍ ໜຶ່ງ ສອງ ສາມ ໄດ້ສີ່ແລ້ວ ເອົາເລັວໆ ເອີຍ ໜຶ່ງ ສອງ ສາມ ຫ້າ ໜຶ່ງ ສອງ ສາມ ເອີຍ ມັນຈະໄດ້ຫົກແລ້ວ ເລັວໆ. ແຂນລອຍລະ. ໜຶ່ງ ສອງ ສາມ ຫົກ ໜຶ່ງ. ເຫັນບໍ່ FC ແຟນຄລັບ ເປັນເລື່ອງທີ່ໜ້າຍິນດີ ເປັນເລື່ອງສະໜຸກສະໜານ ຄືອາຍຸບໍ່ກ່ຽວເລີຍ ອາຍຸບໍ່ກ່ຽວ. ອາຈານສຸລະພົງກັບນ້ອງຄິວກໍຫ່າງກັນຫຼາຍ ແຕ່ວ່າເຂົາເຈົ້າເຄີຍເປັນບັດດີ້ ເຄີຍເປັນຄູ່ຮ່ວມຄົ້ນຫານຳກັນຢູ່ທີ່ຖ້ຳລ່ອງແຈ້ງ ມັນເຮັດໃຫ້ເຂົາເຈົ້າມີຄວາມສະໜິດສະໜົມກັນຫຼາຍຂຶ້ນ ມີຄວາມເປັນກັນເອງ. ເຊິ່ງເຫັນອາຈານສຸລະພົງມາໂອ້ມາລົມມາຫຍອກມາໃຍນ້ອງຄິວແບບເປັນກັນເອງແບບນີ້ ເຮົາກໍຮູ້ສຶກດີອົກດີໃຈ. ຄືເວົ້າຫັ້ນແຫຼະ ປະເພນີຄົນທົ່ວໂລກນີ້ນະ ຄັນດີມາກໍດີກັບ ມີຮອຍຍິ້ມມາກໍມີຮອຍຍິ້ມກັບ ຄັນຖ້າຈິງໃຈມາກໍຈະໄດ້ຮັບຄວາມຈິງໃຈຄືນ. ອັນນີ້ຄືນ້ອງຄິວເນາະ ກູ້ໄພໂຕນ້ອຍ ກູ້ໄພອາຍຸນ້ອຍທີ່ສຸດຢູ່ໃນລາວກໍວ່າໄດ້. ປັດຈຸບັນນີ້ນ້ອງຫາກໍ 16 ປີ ວັນເກີດທີ່ຜ່ານມານີ້ເຂົ້າສູ່ 16 ປີ ເປັນໄລຍະເວລາ 2 ເດືອນກວ່າ ຊົ່ວອາຈານສຸລະພົງຊິມາພົບ ອັນນ່າ ລູກສິດໂຕນ້ອຍຂອງເພິ່ນຢູ່ທາງຝັ່ງປະເທດລາວ. ເພິ່ນກະດີອົກດີໃຈທີ່ໄດ້ມາຫຍອກມາໃຍນ້ອງຄິວ ທ່ານຜູ້ຊົມເອີຍ. ນ້ອງຄິວກະດີໃຈທີ່ອາຈານເປັນກັນເອງກັບຕົນເອງ ທ່ານຜູ້ຊົມ. ຫຼັງຈາກນັ້ນກະມີຄຳຄິດຄຳເຫັນຂອງຫຼາຍຄົນຫຼາຍທ່ານເຂົ້າມາ ຫຼັງຈາກທີ່ເຂົາເຈົ້າເຫັນຄລິບວິດີໂອອາຈານສຸລະພົງໃຫ້ນ້ອງຄິວວິດພື້ນ ທ່ານຜູ້ຊົມ. ດຽວໄປຟັງຄຳຄິດຄຳເຫັນກັນເດີ. ຄຳເຫັນນີ້ເພິ່ນບອກວ່າ ນ້ອງທຳໄມ່ຄ່ອຍຖືກ ສົງໄສລູກພີ່ຕ້ອງທຳໃຫ້ດູສັກຫ້າຍົກກ່ອນຄັບ ເປັນແນວທາງ. ໂອ້ຍ ຄັນອາຈານສຸລະພົງມັນໄປເຮັດນີ້ ຫໍຫືດຂຶ້ນຄໍແລ້ວ ອາຍຸແກ່ແລ້ວເດ້. ອາຈານສຸລະພົງກໍມາຕອບ ຫາວ່າ ວ່າຊັ້ນເດ້. ຫາວ່າ ດຽວຂ້ອຍຊິເດີນບໍ່ໄດ້ ລຸກຂຶ້ນບໍ່ໄດ້ ຊິອາຍລູກສິດລ້າໆເດ້ ວ່າຊັ້ນເດ້. ຄົນນີ້ກໍບອກວ່າ ສູ້ໆ ລູກແມ່. ໂອ້ ແມ່ຂອງນ້ອງຄິວກໍມາຕອບຄອມເມັນ ສູ້ໆ ລູກແມ່ ວ່າຊັ້ນເດ້. ຍອດຢ້ຽມ. ໂອ້ຍ ຕຸ້ຍກາງນາກໍມາ ສູ້ໆ ລູກ ວ່າຊັ້ນ. ເປັນຫຍັງນີ້ ອ່ານບໍ່ໄດ້ເນາະ. ດູຕົນນ້ອງ ວ່າຊັ້ນເດ້. ເຂົາຫຍອກກັນຫຼິ້ນຊື່ໆເດີ. ເອັນດູນ້ອງຄິວຄ່າ ວ່າຊັ້ນ. ສູ້ໆເດີນ້ອງຄິວ ວ່າຊັ້ນເນາະ. ຫຼາຍຄົນກະມີແຕ່ສະໜັບສະໜູນ ຄອມເມັນໄປແນວທາງທີ່ດີ ແລ້ວກະຂໍໃຫ້ນ້ອງຄິວມີໂອກາດໄດ້ໄປພົບໄປພໍ້ອາຈານສຸລະພົງຢູ່ທີ່ປະເທດໄທ ໄປເບິ່ງວ່າການງານຂອງອາຈານສຸລະພົງນີ້ມັນມີການເຮັດແນວໃດ ເປັນແນວໃດ ຫ້ອຍຫົນສະລິງແນວໃດ ໃຫ້ໄປຝຶກຝົນຫຼໍ່ຫຼອມອີກຕື່ມ ກະຮັກດີເດ້ທ່ານຜູ້ຊົມ. ເພາະວ່າຢາກໄດ້ກູ້ໄພສາຍແອັດເວັນເຈີນີ້ນະ ເພາະວ່າບ້ານເຮົາຍັງບໍ່ມີເດີ. ແຕ່ວ່າຖາມວ່າມີບໍ່ ອັນນ່າ ມີບໍ່ຄົນທຳງານກ່ຽວຂ້ອງກັບດ້ານນີ້? ມີແຕ່ຄືຊຸມທີ່ຊິບລາຍເນາະ ຊຸມທີ່ເຂົາເອີ້ນວ່າເດີນສະລິງ ຊິບລາຍ ໝວດທ່ອງທ່ຽວນີ້ມີຢູ່ ມີຫຼາຍ ຕາມທຳມະຊາດ ຕາມກົກໄມ້ໃຫຍ່ ຕາມຫ້ວຍຫຍັງເກາະ ຕາມພູຜາປ່າດົງມີ ຢູ່ທາງຄຳມ່ວນກໍມີ ຢູ່ທາງສະຫວັນນະເຂດ ຈຳປາສັກ ຢູ່ທາງບໍ່ແກ້ວ ຢູ່ທາງວັງວຽງແຮ່ງມີຫຼາຍທີມນີ້ນະ ຫຼາຍ. ແຕ່ວ່າເຂົາເຈົ້າບໍ່ແມ່ນທີມທີ່ເປັນທີມກູ້ໄພ ເຂົາເຈົ້າເປັນທີມສາຍແອັດເວັນເຈີ ສາຍທ່ອງທ່ຽວເນາະ. ຄັນຖ້ານ້ອງຄິວໄດ້ມີໂອກາດໄປຫາປະສົບການຕື່ມ ມັນຄົງຈະເປັນການດີເນາະ. ເອົາມາຝາກກັນຄລິບນີ້ພຽງສ່ຳນີ້ກໍແລ້ວກັນເດີທຸກຄົນ. ມີຄຳຄິດຄຳເຫັນແນວໃດກໍສົ່ງຂ່າວມາໄດ້ທາງໃຕ້ຄອມເມັນ. ສຳລັບຄລິບນີ້ລາທ່ານຜູ້ຊົມໄປກ່ອນ. ສະບາຍດີ.